ନମସ୍କାର ସ୍ୱାଗତ କରୁଛି ଓଡ଼ିଆ ରୋଷେଇକି ଆଜି ମୁଁ ଆପଣମାନଙ୍କ ସହିତ ସେୟାର କରିବି ମସଲା ବରା ଆଗରୁ ବି ମୁଁ ଆପଣମାନଙ୍କ ସହିତ ସିମ୍ପୁଲ ବରା ରେସିପି ସେୟାର କରିଦେଇଛି ଚାଉଳ ବରା ରେସିପି ସେୟାର କରିଦେଇଛି ଆଉ ଟମାଟୋ ବରା ରେସିପି ସେୟାର କରିଦେଇଛି ଟମାଟୋ ବରା ରେସିପି ମୁଁ ଯେତେବେଳେ ସେୟାର କରିଥିଲି ସେତେବେଳେ ତେଜସ୍ୱିନୀ ସାହୁ ବୋଲି ଜଣେ ସବସ୍କ୍ରାଇବର ବା ଭିୟର ଜଣେ ମୋତେ କହିଥିଲେ ଆଉ ପୁର ଦିଆ ବରା ବନାନ୍ତୁ ପୁର ଦିଆ ବରା କିମ୍ବା ମସଲା ବରା ଆଜି ଆମେ ଦେଖିବା ତ ଚାଲନ୍ତୁ ଦେଖିନେବା ଆଜିର ରେସିପି ମସଲା ବରା ବା ପୁର ଦିଆ ବରା ପାଇଁ ପ୍ରଥମେ ଆମେ ଏଠି ବ୍ୟାଟର ରେଡ଼ି କରିନେବା ଏଇଠି ମୁଁ ଗୋଟେ କପ୍ ବିରିକୁ ଭିଜେଇ ଦେଇଥିଲି 5-6 ଘଣ୍ଟା ପାଇଁ ଆଉ ତାକୁ ଗ୍ରାଇଣ୍ଡିଙ୍ଗ କରିନେଇଛି ଏବେ ଆମେ ଚାମଚ ସାହାଯ୍ୟରେ ହେଉ କିମ୍ବା ହାତ ସାହାଯ୍ୟରେ ହେଉ ଗୋଟେ ଡିରେକ୍ସନରେ ଉପରେ ବୁଲେଇବା ଯେତେବେଳେ ଆପଣ ବରା ପାଇଁ ବ୍ୟାଟର ରେଡ଼ି କରିବେ ଟିକେ ବହଳା ହିଁ ରଖିବେ ନହେଲେ ବରା ଠିକ୍ସେ ହେବନି ଏହିପରି ଗୋଟେ ଡିରେକ୍ସନରେ 4-5 ମିନିଟ୍ କରିବା ଦ୍ୱାରା ବ୍ୟାଟରଟା ହାଲକା ହୋଇଥାଏ ବରା ବି ଭଲ ବନିଥାଏ ଏଇଠି ଏହିପରି ଗୋଟେ ଡିରେକ୍ସନରେ ବୁଲେଇବାର ହେଇଯାଇଛି 4 ମିନିଟ୍ ଦେଖନ୍ତୁ ବ୍ୟାଟରଟା କେତେ ହାଲକା ଦେଖାଯାଉଛି ସଫ୍ଟ ଦେଖାଯାଉଛି ଆଉ ଏଠି ଆମେ ଏବେ ଦେଇଦେବା 4 ଚାମଚ ସୁଜି ଏଠି ଲୁଣ ଦେଇଦେବା ଏଠି ଭୃସଙ୍ଗ ପତ୍ର ଦେଇଦେବା ଆଉ ଗୋଟେ ପିଆଜ କଞ୍ଚା ଲଙ୍କା ଏବେ ଏଠି ଆମେ ଭଲ ଭାବରେ ମିକ୍ସ କରିନେବା ଏଇଠି ମୁଁ କିଛି ଖାଇବା ସୋଢ଼ା ଦେଇନି କାରଣ ଆମେ ଭଲରେ ବିରିଟାକୁ ଫେଣେଇ ଦେଇଛେ ଖାଇବା ସୋଢ଼ା ଦେବା କିଛି ଦରକାର ନାହିଁ ଯଦି ବି ଆପଣ ଦେବାକୁ ଚାହୁଁଛନ୍ତି ଜଷ୍ଟ ଟିକେ ଦେବେ ନହେଲେ ବହୁତ ଦେବା ଦ୍ୱାରା ତେଲ ପିଇଯାଏ ବରା ଏବେ ଏଇଠି ଆମେ ସୁଜିଟା ଭଲରେ ମିଶିଯିବା ପାଇଁ ବିରି ସହିତ ରଖିଦେବା ନେକ୍ସଟ ପ୍ରୋସେସକୁ ଯିବା ଏବେ ମୁଁ କଡ଼େଇରେ ଏଇଠି 2 ଚାମଚ ତେଲ ଦେଇଦେଲି ତେଲକୁ ଟିକେ ଆମେ ଗରମ ହେବାକୁ ଦେବା ଏଠି ମୁଁ ଜିରା ଦେଇଦେଲି 1/2 ଟିସ୍ପୁନ୍ ଗୋଟେ ପିଆଜ ପିଆଜକୁ ଏହିପରି ଆମେ ଟିକେ ସମୟ ଚଲେଇବା ପିଆଜଟା ଟିକେ ଗୋଲ୍ଡେନ୍ ବ୍ରାଉନ୍ ହେଲା ଯାଏ ଏବେ ଏଠି 1/2 ଚାମଚ ଅଦା ରସୁଣ ଛେଚିକି ନେଇଥିଲେ ଏହିପରି ଟିକେ ଭାଜି ନେବା ଅଦା ରସୁଣର 50 ମିନିଟ୍ ଯିବା ପର୍ଯ୍ୟନ୍ତ ଏବେ ଏଠି ମୁଁ 2ଟା ବଡ଼ ସାଇଜ୍ର ଆଳୁକୁ ସିଝେଇକି ମାସ୍ କରି ନେଇଛି ଆଳୁ କରିଦେବା ଏବେ ଏଠି ସ୍ୱାଦ ଅନୁସାରେ ଲୁଣ ଦେଇଦେଲେ ହଳଦୀ ଗୁଣ୍ଡ ଲଙ୍କା ଗୁଣ୍ଡ ଆଉ ଗରମ ମସଲା 1/2 ଟିସ୍ପୁନ୍ ଭଲ ଭାବରେ ଏସବୁକୁ ଆମେ ମିକ୍ସ କରିନେବା ଏହିପରି ଆମେ 2-3 ମିନିଟ୍ ଯାଏଁ ଆଉ ଟିକେ ଏପଟ ସେପଟ କରିକି ଘାଣ୍ଟିକି କୁକ୍ କରିନେବା ଏବେ ଆମେ ଏଠି ଧନିଆ ପତ୍ର ପକେଇଦେଲେ ଭଲ ଭାବରେ ଏଇଠି ଆମର ବରାରେ ପୁର ଦେବା ପାଇଁ ରେଡ଼ି ହେଇଯାଇଛି ମସଲା
एबे आमे एठी गैस फ्लेम ऑफ कर देबा। बोरा पई एक चटनी बनिया पई एठी मु दीटा बड़ साइज टमाटो को काटि के नै जाई छी, आ एठी किछ धनिया पत्र नै छी, आ रसुन नै जाई छी छौ कोला, आ लंका गोटे नै जाई छी। सब को आमे ग्राइंडिंग कर नबा। ये सब मु ग्राइंडिंग करते भी एठी मु देखन तो ग्राइंडिंग कर देछि टमाटर धनिया पत्र कंचा लंका और रसुन। एबे हम एथरे अपटे के लूनो दे देबा। आपण जदि एही परि बोहा रखिबा को चाहिबे बोहा रखि पाइबे, नहले जस्ट आउ टिके पानी भी ऐड करि पाइबे। एबे हम बोरा छानिबा। एठी हमर चटनी रेडी हे गला। एबे एठी हम गोटे चम्मच नै जेछे पान मोहरी बैटर ऐड कर देबा। आपण पान मोहरी जगह जीरा भी यूज करेंगे कि पान मोहरी द्वारा भल बासना होता है, टेस्ट लगी था। एबे मु एठी एक नहीं जाइए तेल जरी नहीं जाइए तेल जो आम टे पा हाथ हो जा सज कर आलूर जो मसला बनई रखिदबा। जेहेतु आम मसला बरा ये या बरार सजटा टी बड़ ही रहीपरि सज कर नबा। एबे एठी आस्ते आम छाणीबा। मीडियम फ्लेम रे ही रखिबे। एही परि मु सब बरा को छाणी नेबी। टिके पानी हाथ हो गई परि करबा द्वारा भलसे रेडी हो जाए थे। एबे एठी आम धीरे ले उठेबे दुई पाख साइड भल रे गोल्डन ब्राउन होला जाए आम फ्राए कर नबा। एठी आमर बोथ साइड देखंतु गोल्डन ब्राउन हो जाइछि, बरा एठी आमर रेडी हो जाइछि। एबे आम बाहर कर नबा। एठी आम देखते रेडी जाइए मसला बरा किंवा पुर दिया बरा। आउ आपरी टमाटो चटनी सहित खाईपर टमाटो सस सहित भी खाईपर कि जेकोसी तरकारी सहित भी खाईपर खाली भी खाईपर। आज मसला बरा कि पुर दिया बरा रेसीपी आपमती लगे निश्चय कमेंट सेक्शन में कमेंट करेंगे। रोचे धन्यवाद।